ܒܦܘܪܣܐ ܕܙܝܚܬܐ ܦܪܝܫܐ ܕܫܢܬܐ ܚܕܬܐ 6776، ܡܘܪܝܙ ܠܗ ܩܢܛܪܘܢ ܡܪܕܘܬܢܝܐ ܐܬܘܪܝܐ ܒܢܘܗܕܪܐ ܠܐܡܘܪܝܐ ܡܪܕܘܬܢܝܬܐ ܬܚܘܬ ܫܡܐ ܐܡܝܢܘܬܐ ܕܡܕܝܢܝܘܬܐ ܕܒܝܬ ܢܗܪܝܢ ܓܘ ܡܙܝܚܬܐ ܦܪܝܫܐ ܕܫܢܬܐ، ܝܢ تواصل حضارة بيت النهرين، أعياد رأس السنة نموذجيا. ܘܦܝܫ ܠܗ ܡܘܩܪܒܐ ܠܗ ܐܗܐ ܐܡܘܪܝܐ ܡܝܩܪܐ ܥܒܕ ܐܠܣܠܐܡ ܣܡܥܢ ܚܕܝܕܝ. ܘܗܪ ܗܕܟ ܦܝܫ ܠܗ ܡܘܪܚܫܐ ܠܐܗܐ ܐܡܘܪܝܐ ܝܢ ܬܘܬܐ ܒܝܕ ܡܝܩܪܐ ܡܝܟܐܝܠ ܒܢܝܡܝܢ، ܘܒܗܕܪܬܐ ܕܡܫܬܐܠܢ̈ܐ ܕܫܘܠܛܢ̈ܐ ܘܓܒ̈ܐ ܘܫܘܬܐܣ̈ܐ ܘܛܟܣܝܬ̈ܐ ܡܕܝܢܝ̈ܐ ܘܣܗܡܐ ܡܢ ܐܟܕܝܡܝ̈ܐ ܘܒܨܘܝ̈ܐ ܝܨܝܦ̈ܐ ܒܬܫܥܝܬܐ ܘܟܢܫܐ ܡܢ ܟܠܝܗܝ ܫܘܦܢ̈ܐ. ܟܕ ܗܘܡܙܡ ܠܗ ܓܘ ܕܐܗܐ ܐܡܘܪܝܐ ܒܘܬ ܐܢܢܩܝܘܬܐ ܕܡܕܝܢܝܘܬܐ ܕܥܐܕܐ ܕܪܫ ܫܢܬܐ ܕܝܠܗ ܚܕ ܦܘܪܣܐ ܐܘܡܬܢܝܐ، ܘܡܘܕܟܪܗ ܕܐܟܝ ܦܝܫܝ ܗܘܘ ܙܘܝܚܐ ܠܡܬܚܐ ܕ12 ܝܘܡܢ̈ܐ. ܘܒܚܘܬܡܐ ܝܗܘܐ ܝܗܒܠܬܐ ܕܦܘܪܣܐ ܩܐ ܟܢܫܐ ܕܗܕܝܪܐ ܝܗܘܘ ܬܡܐ ܠܒܩܪܬܐ ܕܒܘܩܪ̈ܐ. طبعا ܐܕܝ ܫܢܬܐ ܚܝܠ صدفة ܐܚܬܝܪܬܐ ܝܠܗ، مصادف ܠܗ ܥܐܕܐ ܕܩܝܡܬܐ ܡܢ ܥܐܕܘ̈ܬܐ ܕܐܟܝܬܘ. طبعا ܐܟܝܬܘ ܠܐ ܝܠܗ ܚܕ ܝܘܡܐ ܡܐܟ ܕܟܐ ܝܕܥܝܬܘܢ، ܝܠܗ 12 ܝܘܡܢ̈ܐ. ܐܬܐ ܠܗ ܐܗܘ، طبعا أكيد ܐܗܘ كباحث آثاري ܐܝܬ ܠܗ معلومات، ܐܚܢܝ كعامة الشعب ܠܐ ܟܐ ܝܕܥܚ، ولو ܟܠܢ ܟܐ ܝܕܥܚ ܡܐ ܝܠܗ ܐܟܝܬܘ، ܡܐ ܝܗܘܐ احتفالات، ܐܡܝܪܗ ܚܕ ܐܟܡܐ ܡܢܕܝܢ̈ܐ ܘܚܕ ܐܟܡܐ معلومات ܚܕܬܐ ܠܐ ܟܐ ܝܕܥܚ ܗܘܐ ܠܗ. وطبعا ܐܕܝ ܫܢܬܐ ܡܐܟ ܕܐܡܝܪܝ إنه صدفة ܐܚܬܝܪܬܐ ܝܗܘܐ ܥܐܕܐ ܕܦܨܚܐ ܘܥܐܕܐ ܕܐܟܝܬܘ ܘܒܐܕܐ ربيع ܐܚܬܝܪܐ، ܟܠܝܗܝ مصادف ܡܚܕܕܐ. طبعا ܡܐܟ ܕܟܐ ܝܠܗ عنوان ܕܐܕܝ محاضرة ܝܠܗ اعتناق بين الحضارات. طبعا ܐܝܬ التواصل الحضاري ما بين من عهد السومريين إلى البابليين إلى الآشوريين وحتى مثلا العهد المسيحي ولحد الآن. فܐܚܢܝ كآشوريين ܐܝܬܠܢ ܐܢܝ، ܡܐܟ ܕܐܡܝܪܗ ܐܗܘ طبعا، ܐܝܬܠܢ ܐܢܝ احتفالات، ܐܝܬܠܢ ܐܢܝ طقوس، ܐܝܬ ترابط ܒܝܢܬܗ، ܐܝܬ علاقة ܒܝܢܬܗ، ܐܝܬܠܢ ܡܢܕܝܢ̈ܐ ܥܬܝܩ̈ܐ ܡܢ عهد ܕآشوريين، ܗܠ ܕܐܗܐ محتفظ ܒܓܘ، ܗܠ ܕܐܗܐ مستمر ܒܓܘ، طبعا ܒܟܠܝܗܝ ܕܘܟܘ̈ܬܐ، ܡܐܟ ܕܐܡܝܪܗ ܡܢ ܛܘܪ عابدين، ܢܗܠܐ، سهل نينوى، ܒܓܕܝܕܐ ܕܝܠܗ طبعا منطقة ܒسهل نينوى، ܟܠܝܗܝ ܐܢܝ احتفالات ܕܡܚܬܦܠܚ ܒܓܘ. طبعا ܠܐ ܝܢܐ ܒܣ أعياد ܐܟܝܬܘ، مثلا ܐܝܬ ܗܘܐ ܠܢ ܐܚܢܝ احتفال ܟܐ ܐܡܪܚ المهرجان الإبداع السرياني، ܐܗܘ ܐܝܬ ܗܘܐ ܒطقوس ܡܢ ܫܩܝܠܐ ܡܢ الأعياد ܕܐܟܝܬܘ ܕܟܐ ܥܒܕܝ ܗܘܘ ܠܗ بعهد الآشوريين. ܐܝܬܠܢ مثلا ܒܩܕܡܝܬܐ ܡܙܒܢܐ مثلا، ܐܝܬ ܗܘܐ احتفالات شعبية، ܐܝܬ ܗܘܐ ألعاب، ܟܠܝܗܝ ܫܩܝܠܐ ܝܢܐ ܐܢܝ طقوس ܟܠܝܗܝ، ܐܘ ܐܢܝ ألعاب، ܐܘ ܐܢܝ احتفالات، ܐܘ ܐܢܝ رموز ܟܠܝܗܝ ܫܩܝܠܐ ܝܢܐ ܡܢ ܕܐܢܝ أعياد ܕܐܟܝܬܘ. إذن ܝܥܢܝ ܒܕܥܪܚ ܠأصلا أنه أعياد ܕآشوريين، أعياد ܕܐܟܝܬܘ ܝܢܐ أصل الحضارات، ܘܝܢܐ أصل ܕܟܠܝܗܝ ܐܢܝ طقوس ܘܐܢܝ ܡܢܕܝܢ̈ܐ ܕܡܣܬܡܪܚ ܗܠ ܕܐܗܐ ܒܓܘܗ. طبعا أكيد ܠܐ ܝܘܚ ܒܣ ܐܚܢܝ ܪܚܘܕܝܢ كسورايا، أكيد مثلا ܐܝܬ يزيديين ܫܩܝܠܐ ܡܢ ܕܐܕܐ ܡܢܕܝ، أكراد ܫܩܝܠܐ ܡܢ ܕܐܕܐ ܡܢܕܝ، ܬܡܐ ܪܒܝ ܫܡܥܘܢ ܕܟܝܪܐ ܐܡܝܪܗ، حتى فرس ܫܩܝܠܐ ܝܢܐ ܡܢ ܕܐܕܐ ܡܢܕܝ. فإذن ܗܡ ܝܢܐ ܒܕܥܪܚ ܚܪܬܐ ܓܘ ܒܕܐܡܪܚ أنه آشوريين ܝܢܐ أصل الحضارات. ܩܐ ܕܘܙܘܬܐ ܐܕܝܘܡ ܝܗܘܐ ܡܘܪܝܐ ܝܢ محاضرة ܕܪܒܝ عبد السلام، ܝܠܗ ܚܕ ܪܒܝ ܡܢ ܒܓܕܝܕܐ ܘܗܘ ܝܠܗ باحث ܥܬܝܩܐ ܝܢ باحث آثاري. ܗܠܒܬ ܝܗܘܐ ܒܘܬ ܐܣܘܪ̈ܐ ܐܝܟ ܐܢܫ̈ܐ ܕܝܢ، ܐܝܟ ܐܘܡܬܐ ܕܝܢ، ܒܕܐܢ ܙܘܝܚ̈ܐ ܕܗܘܝ ܗܘܘ ܐܬܝ ܗܘܘ ܥܒܕܐ ܓܘ 1 ܒܢܝܣܢ، ܒܠܟܐ ܡܢ ܕܪܐ ܕܫܡܪ̈ܝܐ ܗܠ ܕܝܠܗ ܡܛܝܬܐ ܠܕܪܐ ܕܐܬܘܪ̈ܝܐ ܝܢ ܒܒܠܝ̈ܐ ܬܪܝܢܐ. ܦܐ ܟܡܐ ܐܝܬ ܐܣܘܪ̈ܐ ܡܢ، ܝܥܢܝ، ܬܫܥܝܬܢܝ̈ܐ ܘܦܝܫܐ ܗܠ ܐܕܝܘܡ ܡܢܢ. ܗܠܒܬ ܐܝܬ ܪܒܐ ܐܣܘܪ̈ܐ ܦܝܫܐ ܝܠܗ ܗܠ ܐܕܝܘܡ ܝܘܡܐ، ܘܒܠܟܐ ܚܕܟܡܐ ܐܢܫ̈ܐ ܝܢ ܒܩܪܝ ܩܡܘ ܐܘܐ ܫܡܐ، ܩܡܘ ܪܫ ܫܢܬܐ، ܩܡܘ ܙܘܟܡܘܟ، ܩܡܘ، ܗܠܒܬ ܐܠ ܓܪܓ ܠܐ ܢܫܚ ܩܕ ܐܝܓܗ ܕܝܘܚ ܒܐܡܪܐ ܠܫܢܐ ܫܡܪܝܐ، ܚܕ ܦܨܠܐ ܟܐ ܩܪܝ ܗܘܘ ܠܗ، ܓܘ ܠܫܢܐ ܐܩܕܝܐ ܚܕ ܦܨܠܐ ܐܚܪܢܐ ܟܐ ܩܪܝ ܗܘܘ ܠܗ، ܐܢܐ ܝܠܗ ܪܬܡܐ ܕܠܫܢܐ. ܟܠ ܕܘܟܬܐ ܝܗܘܐ ܦܪܝܫܬܐ ܚܕ ܡܢܕܝ ܐܚܪܬܐ. ܐܝܢܐ ܐܝܟ ܙܘܝܚܐ ܗܪ ܗܘܝ ܗܘܘ ܩܐ 12 ܝܘܡܬ̈ܐ، ܒܠܟܐ ܕܚܕܟܡܐ ܫܘܚܠܦ̈ܐ ܗܘܐ ܠܗ ܗܘܝܐ ܐܝܟ ܕܐܢܐ ܕܝܢ ܗܘܝܐ ܐܝܟ، ܝܥܢܝ، ܢܦܝܠܐ ܒܬܪܝܢ ܟܡܐ ܫܢ̈ܐ ܐܝܟ ܛܝܢܐ، ܐܝܟ باحث. ܚܙܐ ܗܘܐ ܠܝ ܩܕ ܐܝܬܠܢ ܫܘܚܠܦܐ ܓܘ ܕܐܡܪܚ تقويم، ܣܝܩܘܡܐ. ܣܒܒ ܗܕܝܐ ܐܝܓܗ ܕܫܩܠ ܠܢ ܫܡܢ̈ܐ ܕܝܪ̈ܚܐ ܕܡܥܪ̈ܒܝܐ، ܚܪܘ ܠܗ ܫܢܬܐ ܓܒܢ. ܝܥܢܝ ܫܢܬܐ ܐܚܢܝ ܡܫܪܝܐ ܗܘܐ ܒܢܝܣܢ، ܘܦܪܩܐ ܗܘܐ ܕܐܡܪܚ ܒܐܕܪ. ܗܕܝܐ ܩܠܒ ܠܗ ܦܨܠܐ ܚܕ ܦܨܠܐ ܐܚܪܢܐ، ܝܥܢܝ ܡܫܪܘܝܐ ܒܟܢܘܢ ܬܪܝܢܐ ܘܦܪܩܐ ܒܟܢܘܢ ܩܕܡܝܐ. ܦܐ ܐܘܐ ܚܕ ܡܢܕܝ ܡܫܘܚܠܦ ܠܗ. ܡܢܕܝ ܬܪܝ، ܣܒܒ ܐܝܓܗ ܕܥܒܝܪ ܠܢ ܡܫܝܚܝܘܬܐ ܩܡ ܫܒܩܚ ܠܗ ܣܝܩܘܡܐ ܚܕܟܡܐ ܫܢ̈ܐ، ܚܪܬܐ ܕܘܠܗ ܡܘܬܒ ܠܗ ܣܝܩܘܡܐ ܚܕܬܐ، ܝܪ̈ܚܐ ܓܘܓ ܠܗ ܠܩܕܡܐ. ܝܥܢܝ ܗܕܝܐ 1 ܒܢܝܣܢ ܕܘܙܘܬܐ ܓܪܓ ܗܘܝܐ 21 ܒܐܕܪ ܕܗܕܝܐ، ܝܢ 22. ܫܢܬܐ ܕܝܠܗ سنة الكبيسة ܓܪܓ ܗܘܝܐ 22. ܫܢܬܐ ܕܝܠܗ سنة ܕܐܡܪܚ ܠܐ ܝܠܗ كبيسة ܓܪܓ ܗܘܝܐ 21. ܣܒܒ 21 ܗܘܝܐ ܝܠܗ ܬܡܐ ܕܐܡܪܚ ܠܗ اعتدال الربيعي. ܝܥܢܝ ܠܝܠܐ ܘܝܘܡܐ ܦܝܫܐ ܝܠܗ 12 ܣܥܬ̈ܐ، ܘܝܘܡܐ ܬܪܝ ܦܝܫܐ ܝܠܗ 12 ܣܥܬ̈ܐ ܘ1 دقيقة ܘܗܕܟܐ. ܗܠ ܕܝܚ ܡܛܝܐ ܚܪܬܐ الانقلاب الخريفي، ܝܥܢܝ ܕܫܪܝܘܬܐ. ܐܢܝ محاضرات ܚܝܠܐ ضرورية ܝܢܐ ܘأساسية ܝܢܐ، ܠܐ ܒܣ ܕܚܕܠܢ، ܕܟܠ مجتمع ܕܝܠܢ ܕܝܚ ܥܝܫܚ ܒܓܘܗ. ܩܝ؟ لأن ܐܚܢܝ ܐܝܬܠܢ تاريخ ܪܒܐ ܚܝܠܐ. هذا التاريخ لا إله ممكن أنه ܕ ܡܠܚܨܚ ܠܗ بكتاب أو 10 أو 1000 كتاب ولا بمكتبة كاملة، لأن على مر آلاف السنين ܐܚܢܝ ܟܐ ܟܡ ܛܘܪܚ ܘܒܢܚ حضارات عظيمة. فأكيد ܠܐ ܝܠܗ من الممكن أن ܡܠܚܨܚ ܠܗ بكتاب. فدراستن خلال مراحل الدراسية ܕܟܠ طالب ܐܬܪܢ بعراق، ܕܪܙܚ تاريخ، لكن يمكن ܕܪܙܚ فقط أقل من 1% من تاريخ ܕܝܕܢ. يمكن ما نوفي ال1% ܘܠܐ ܒܢ ܡܘܦܚ ب1% خلال المراحل الدراسية. فܗܕܟ محاضرات ܚܝܠܐ ضرورية ܝܢܐ، ܚܝܠܐ أساسية ܝܢܐ حتى ܕܝܕܥܚ ܡܐ ܝܠܗ تاريخ ܕܝܕܢ بالبداية، حتى دائما ܕܢܡܝܕ ܐܚܢܢ ܡܐ ܝܠܗ تاريخ ܕܝܕܢ، ܩܝ تاريخ ܕܝܕܢ مهم ܝܠܗ. ܐܓܘ محاضرتن عن ܐܟܝܬܘ ܝܗܘܐ. ܐܟܝܬܘ ܠܐ ܝܠܗ ܚܕ ܝܘܡܐ عابر في التاريخ كان يمارس، ܠܐ ܝܠܗ ܚܕ تقليد أو طقس كان يمارس سابقا وراح وانتهى. لا، ܐܟܝܬܘ حاضر ܝܠܗ ܗܠ ܐܓܘ. والدليل أنه ܕܐܗܐ ܚܙܐ ܠܢ محاضرة، ܚܙܐ ܠܢ أنه ܡܐ ܝܗܘܐ فعاليات ܕܐܟܝܬܘ خلال 12 يوم. ܐܓܘ ܐܚܢܝ ܟܐ ܥܐܕܚ، لكن بطريقة ܫܒܩܕ ܡܢ مصقولة بشكل أحسن. ܐܝܬ ܗܘܐ مسيرة، ܐܝܬ ܗܘܐ موت، ثم ܐܝܬ ܗܘܐ قيامة. ܘܐܚܢܝ ܐܓܘ ܐܝܬܠܢ مسيرة، مسيرة سلام، اللي هي ܐܘܫܥܢܐ. ܐܝܬܠܢ موت، صلب، ܐܝܬܠܢ قيامة. ܐܝܬܠܢ بالبداية عمل الشر، العالم السفلي، ܩܛܠܝ ܗܘܐ ܡܠܟܐ ܒܐܟܝܬܘ، ܩܛܠܝ ܗܘܐ ܡܠܟܐ. بعدين الآلهة ܡܩܝܡܝ ܠܗ ܕܐܗܐ ܡܠܟܐ أو إله، ܡܩܝܡܝ ܠܗ. فܐܚܢܝ ܗܡ ܐܠܗܐ ܡܝܬ ܠܗ ܘܩܡ ܠܗ. فܐܕܐ ܚܝܠܐ ضروري ܝܠܗ أنه ܗܕܟ تجمعات، ܗܕܟ محاضرات، وأكيد ܗܕܟ مراكز، مركز ثقافي، ܐܝܬ ܠܗ دور ܪܒܐ ببناء ܕܐܕܐ مفهوم، مفهوم أنه ܕܡܥܪܦܚ تاريخ ܕܝܕܢ عن طريق ܗܕܟ محاضرات.